དུར་དར་ཤན་ནི་སྒྲིག་རིམ་གཟིགས་མཁན་ལྷན་རྒྱས་ལ་ཇུ་ལེ། ཏེ་ནེ་དེ་རིང་ཡང་ང་ཞའི་ཁྲིམས་སི་སྐོར་རི་སྒྲིག་རིམ་མི་ནང་ང་ཨེཌ་ཝོ་ཀེཊ་འཇམ་དབྱངས་སྒྲོལ་དཀར་ལ་སྐྱོད་ཞུས་ཏོད། ཏེ་ནེ་ཁོང་ནེ་དེ་རིང་ང་ཏང་ང་ལོ་ཨེས་ཨ་ཀ་རི་ཡར་རི་སྐོར་ལ་མོལ་ལ་མཛད་ཅེས་ཨིན་ནོག། ཏེ་ནེ་འཇམ་དབྱངས་ལ་ཇུ་ཞུས་ཏེ་ནང་ཏེ་ནེ་དེ་རིང་སྒྲིག་རིམ་པོ་འགོ་འཛུགས་ཅོ་ཨིན། ཇུ་ལེ་འཇམ་དབྱངས་ལེ། ཇུ་ལེ་རིག་འཛིན་ནག་མོ་ལེ། དེ་རིང་ངའི་ཨི་སྒྲིག་རིམ་པོའི་ནང་བོ་ཅེས་པ་ངེ་རང་ཐུགས་རྗེ་ཆེ་ལེ། ཀ་ས་འཇམ་དབྱངས་ལེ། ཏེ་ནེ་དང་པོ་ད་ཏེ་ནེ་ཉེ་རང་ངོ་སྤྲོད་པོ་ཏེ་ནེ་ང་ཏང་གཟིགས་མོ་པ་ལྷན་རྒྱས་ལ་སལ་ལོང་ལེ། ཨ་ཆ་ཇུ་ལེ། ང་ལ་མ་ཡུ་རི་ནེ་ཨིན་ཡ་ལེ། ཏེ་ནེ་ངའི་སྐུ་ལིང་བོ་10་ཚུགས་པའི་ང་ཏི་ལེ་ལམ་འགྲོ་ནེ་ཅོས་ཏེ་ཨིན་ཡ་ལེ། ཏེ་སྟིང་ནེ་11་12་བོ་ཅོ་ལ་ང་ལྡེ་ར་ལྡུན་སྐོ་ལར་སོང་མ་སོང་པིན་ཡ་ལེ། ཏེ་སྟིང་ནེ་LLB་བོ་ང་དག་ས་LLB་བོ་Faculty of Law Delhi University ནེ་ཅོས་ཏེ་ཨིན་ལེ། ཏེ་ནེ་དག་ས་ང་District and Session Court ལེ་ཨ་as an practicing advocate ཨིན་ཡ་ལེ། ཀ་ས་འཇམ་དབྱངས་ལེ། ཏེ་ནེ་ཉེ་རང་ཏེ་ནེ་ལོ་མཛད་ཅེས་པོ་ཏེ་ནེ་ཉེ་རང་ཆུང་དུས་ནེ་ཕར་ལ་འདོད་པ་ཡོད་པིན་ན་ཏེ་ནེ་ཡང་ཉེ་རང་ཀ་ཟུག་ཞིག་ཨིན་ནོག་ལེ། འོ་ན་རིག་འཛིན་ནག་མོ་ཡ་ལེ། ཏེ་ནེ་ད་སྔན་ལ་ད་ང་ཏང་ཊི་ཝི་ནང་ང་ལྟས་ཏེ་ཟེར་ཡ་ནིའུས་གུན་ནི་ནང་ང་ང་ཏང་སུ་པྲིམ་ཀོརཊ་ཧའི་ཀོརཊ་རི་ཇཇ་མེནཊ་ཡོང་ང་ཏེ་ནིའུས་སི་ནང་ང་ང་ཏང་ཀེས་གུན་ཌིས་ཀས་ཅོ་ཏེ་ན་མ་ང་ཨིན་ཊ་རེསཊ་ཡོང་ང་པིན་ཡ་ལེ། ད་མ་ང་རིག་པོ་ཨིན་ན་ནིར་བྷ་ཡ་ཀེས་ཆ་ཟ་ནེ་ད་བསམ་ཅེས་ཤིག་ཙོགས་ཤིག་ཡོང་ཚར་ར་ལེ། མ་ནེ་ལོ་ཨིན་ཊ་རེས་ཊིང་སབ་ཇེཀ་ཡོད་ཅེས་ཤིག་དུག། LLB་ཅོ་གོ་ཤེས་ཁག་ཅན་ཙོགས་ཤིག་དུག། ཏེ་ཕི་ཡ་ངའི་LLB་ཅོས་པིན་ལེ། ཀ་ས་འཇམ་དབྱངས་ལེ། ཏེ་ནེ་ང་ཏང་ཏེ་ནེ་གཞོན་ནུ་ང་ཏང་ཏེ་ནེ་སུ་ཞིག་ཡ་འདོད་པ་ཡོད་ན་ཏེ་ནེ་ཨེཌ་ཝོ་ཀེཊ་ཅོ་ཅེས་སི་འདོད་པ་ཡོད་ན་ཏེ་ནེ་ཁོང་ལ་ཏེ་ནེ་ཀ་ཟུག་ཀ་ཟུག་ཏེ་ནེ་ཀོརས་ཤིག་ཏེ་ནེ་སྦྱང་གོ་ཤེས་ཡོད་ནོག་ལེ། འོ་ན་རིག་འཛིན་ནག་མོ་དང་དེ་རིང་ད་ང་ཏང་ཡུཐ་གུན་ན་ཕྲུ་གུ་གུན་ན་ཡ་ལེ་མ་ནེ་10་ཡ་ཏོ་ཡ་12་ལེ་ཏེ་ནེ་ཁོང་ཌི་སའིཌ་ཡོང་དུག་ཁ་ལ་ལེ། དང་དེ་རིང་ང་ཏང་ང་ཀ་རི་ཡར་ཀའུན་སེ་ལིང་ཡང་མང་པོ་ཆ་རུག། ཏེ་ནེ་སོ་ཤལ་མི་ཌི་ཡ་ཨིན་ཀ་རུང་ས་ནེ་ཁོང་ན་རྒྱུས་སོང་པ་སང་ཁོང་མ་ནེ་ཌི་སའིཌ་ཡོང་དུག་སོང་ཨ་ལེ། ཏེ་ནེ་གལ་ཏེ་སྐད་ཏོ་ཕྲུ་གུ་སི་ཊུ་ཌེནཊ་གུན་ལ་10་ཡ་12་ལེ་སྟིང་ནེ་ཁོང་ན་ཁོང་like they make sure ཧ་ལ་ལེ་ཁོང་ན་གལ་ཏེ་LLB་ཅོ་ཅེས་ཨིན་ཟེར་ན་ཏེ་ནེ་12་ལེ་སྟིང་ནེ་ཨེན་ཊྲེནས་ཨེག་ཛམ་མང་པོ་ཆ་རུག་ཡ་ལེ། For example ཀླེཊ་ཟེར་ནོག་དུག་ལེ། Common Law Admission Test ཟེར། ཏེ་བོ་ཨེན་ཊྲེནས་ཨེག་ཛམ་བོ་ཏང་སྟེ་སྟིང་ནེ་ཁོང་ན་12་ལེ་སྟིང་ནེ་ལོ་ལྔའི་ཀོརས་ཡོང་དུག་ཡ་ལེ། ཏེ་བོའི་ཕི་ཡ་ཏེ་ནེ་ནེ་ཤ་ནལ་ལོ་ཡུ་ནི་ཝར་སི་ཊིས་གུན་ནང་ཁོ་ཨེཌ་མི་ཤན་ཆ་ཅེས་ཨིན་ནོག། ཏེ་བོ་མན་པ་ཡང་ཡུ་ནི་ཝར་སི་ཊི་མ་ནེ་རྒྱལ་ལ་རྒྱལ་ལ་ཡོད་དེ་ནོག་ཡ་ལེ། ཏེ་ནང་ཁོང་ན་ལོ་ལྔའི་ཕི་ཡ་LLB་སིལ་ནང་འགྲིག་སྟེ་ནོག་ཡ་ལེ། ཏེ་ནེ་ཡང་ལོ་ཟུག་ཤིག་ཡོང་དུག་པ་ཀ་ན་ཨེཇ་ལི་མིཊ་ཡོང་ང་མི་རུག་སོང་ཨ་ལེ། ཏེ་ནེ་གལ་ཏེ་སུ་ཀ་ཏེ་གྲེ་ཇུ་ཨེ་ཤན་ཅོས་ཏེ་ཡོད་འགྲོ་ཏེ་ཀ་ནེ་ཡང་མཱས་ཊར་ཅོས་ཏེ་ཡོད་འགྲོ་ཏེ་སྟིང་ནེ་ཡང་LLB་ཅོ་ཅེས་ཨིན་ན་ལོ་གསུམ་མི་ཀོརས་ཡོང་དུག་ཡ་ལེ། ཏེ་ནེ་ད་ང་སིལ་ཟ་ནེ་ང་ཞའི་ཀླཱས་སི་ནང་ང་ཨི་ཝན་MBBS་ཅིག་ཅོས་ཏེ་ཌོག་ཊར་རང་ཡོད་པིན་ཡ་ལེ། ཏེ་ནེ་པུ་ལིས་པར་སོ་ནལ་རང་ཡོད་པིན། ཏེ་ནེ་ཨེཇ་མ་ནེ་30་40་ཆ་ཀ་ནེ་ཨ་ཞང་ལེ་ཨ་ནེ་ལེ་ཁོང་ནང་ཡོངས་ཏེ་LLB་སིལ་ལད་པིན་ལེ། ཀ་ས་འཇམ་དབྱངས་ལེ། ཏེ་ནེ་ཉེ་རང་ཏེ་ནེ་སློབ་སྦྱོང་མཛད་དེ་དུས་ལ་འོང་ལེ། ཏེ་ནེ་ཉེ་རང་ཏེ་ནེ་ཀ་སབ་ཇེཀཊ་པོའི་ནང་ཏེ་ནེ་ཉེ་རང་འདོད་པ་ཡོད་པིན་ཡང་ཅི་ཕི་ཡ་འདོད་པ་ཡོད་པིན་འོང་ལེ། ང་LLB་ཅོ་ཟ་ནེ་ང་ཀོན་སི་ཊི་ཊུ་ཤ་ནལ་ལེ་ནང་ཨིན་ཊ་རེསཊ་ཡོང་ངད་པིན་ཡ་ལེ། ཏེ་བོ་མ་ལེ་མེག་ཚོར་རད་པིན། ཅི་ཟེར་ན་ཀོན་སི་ཊི་ཊུ་ཤ་ནལ་བོ་is a supreme law of our country ཧ་ལ་ལེ། It a law of our land ལེ་ཡ་ལེ། ཀོན་སི་ཊི་ཊུ་ཤན་ནི་ནང་ང་ཏང་ང་ཏི་ཕན་ཌ་མེན་ཊལ་རའིཊ་ཡོང་ངད། ཕན་ཌ་མེན་ཊལ་ཌིའུ་ཊིས་ཡོང་ངད། ང་ཏང་ང་སི་ཊེཊ་སི་སྐོར་ལ་ཨིན། ང་ཏང་ཇུ་ཌི་ཤ་རི་ཨིན། ང་ཏང་ཨེག་ཟི་ཀིའུ་ཊིབ་ཨིན། ཧར་ཅིས་ང་ཏང་ཀོན་སི་ཊི་ཊུ་ཤན་ནི་ནང་སིལ་ཅེས་ཡོང་ང་ནོག་ཡ་ལེ། བ་གི་ཀོན་སི་ཊི་ཊུ་ཤན་ནི་ཀ་ནེ་ད་མ་ཏླབ་ཡང་ལོ་ངོ་ན་ང་ཏང་ཨིན་ན་ཀོན་སི་ཊི་ཊུ་ཤན་ནི་ཀ་ནེ་རི་ལེ་ཊེཌ་ཆ་ནོག་ཡ་ལེ། ཏེ་ཕི་ཡ་ང་ཀོན་སི་ཊི་ཊུ་ཤན་བོ་ངེ་ཙ་ཕེ་ཝ་རིཊ་ཨིན་པིན་ལེ། ཀ་ས་འཇམ་དབྱངས་ལེ། ཏེ་ནེ་ང་ཏང་ལོ་མཛད་དེ་སྟིང་ནེ་ཧ་ལ་ལེ། ཏེ་ནེ་ང་ཏང་ལོའི་ནང་ཏེ་ནེ་ང་ཏང་ཁག་ཏེ་ནེ་མ་མང་པོ་ཞིག་ཡོད་དེ་ནོག་ཧ་ལ་ལེ། ཏེ་ནེ་ཉེ་རང་ཁེ་ཏེ་ནང་ཏེ་ནེ་ཀ་བོའི་ནང་ཏེ་ནེ་ཀ་བོ་ཁེ་ཏེ་ནང་ཏེ་ནེ་ཨིན་ཊ་རེས་ཊིང་ཅིག་ཚོར་ཏེ་ནེ་ཡང་ཀ་ཟུག་ཤིག་ཚོར་རུང་ལེ། ཅི་ཕི་ཡ་ཚོར་རུང་ལེ། འོ་ན་ད་ང་ཏང་LLB་ཀམ་པི་ལིཊ་སོང་སྟེ་སྟིང་ནེ་ཧ་ལ་ལེ། གོ་མ་རང་ད་ང་ཏང་UPSC་ཕི་ཡ་པྲི་པ་རེ་ཤན་ཅོ་ན་འགྲིག་སྟེ་ནོག law as an optional subject བོར་ཏེ་ཡ་ལེ། ཉིས་པའོ་ང་ཏང་ཇུ་ཌི་ཤ་རི་ཕི་ཡ་པྲི་པ་རེ་ཤན་ཅོས་ཏེ་ང་ཏང་ཇཇ་ཕི་ཡ་ཨེག་ཛམ་ཏང་ཉན་ཅེས་ཡ་ལེ། ཏེ་ནེ་གསུམ་པའོ་ང་ཏང་ཀོར་པོ་རེཊ་ལོ་ཡར་ཟེར་ཏེ་ང་ཏང་MNCs་ཡ་ཀམ་པ་ནི་ཆེན་མོ་ཆེན་མོ་ཉམ་པོ་ལ་ཞུ་ཅེས་ཁོང་ནི་ཕི་ཡ་ལ་ཁོང་ནི་ཨན་ཌར་ལ་ལ་ཞུ་ཅེས་ཡོང་ནོག་ཡ་ལེ། ཏེ་ནེ་as an professor university ཚང་མ་ང་ཏང་ལོ་ལབ་ཅེས། ཏེ་ནེ་ད་ཏེ་ནེ་ཏེ་སྟིང་བོ་ནེ་ལི་ཊི་གེ་ཤན་ཡ་ནེ་ཝ་ཀ་ལ་ཅོ་ཅེས་ཡ་ལེ། ང་ཏང་ང་ནི་ཕར་ལ་ཟེར་ཁན་ཙོགས་ལ་ང་ལི་ཊི་གེ་ཤན་ནི་ནང་མ་ཨིན་ཊ་རེསཊ་ཡོད་པིན་ཡ་ལེ། ང་གྲེ་ཇུ་ཨེ་ཤན་ཅབ་ཁ་ཏམ་སོང་སྟེ་སྟིང་ནེ་ལྡི་ལི་ཡ་ཀོ་ཅིང་ཅོ་ཡོད་པིན་ལེ། ཏེ་བོ་ཟ་ནེ་ངའི་ཁྲོ་པ་རིག་གེ་ཡང་ཧ་ཡར་སི་ཊ་ཌིས་སི་ཕི་ཡ་ཀོ་ཅིང་ཨི་ཟུག་ཨེན་ཊྲེནས་ཨེག་ཛམ་རིག་ཏང་དུག་པིན་ལེ། ཏེ་ནེ་ཏེ་བོ་ཏང་ཟ་ནེ་ངའང་ལོའི་ཨེན་ཊྲེནས་ཨེག་ཛམ་བོ་ཏང་ཟ་ཡ་ལེ། ཏེ་ནེ་ཏེ་བོ་ཏང་སྤ་ང་Faculty of Law Delhi University admission སོང་། ཏེ་ནེ་ཏེ་ཀ་ནེ་LLB་ཀམ་པི་ལིཊ་ཅོས་ཏེ་སྟིང་ནེ་ ཏེ་ནེ་ཨིན་ཊརན་ཤིབ་ཅོ་ཟ་ནེ་ང་ཞ་ཧའི་ཀོརཊ་ལ་ཆད་པིན། ཏེ་ཚང་མ་མཐོང་པ་སང་ང་ལི་ཊི་གེ་ཤན་ནི་ནང་མ་རེ་ཨིན་ཊ་རེསྚ་ཡོང་ཡ་ལེ། ཏེ་ནེ་ཏེ་སྟིང་ནེ་ང་ལོ་ཀམ་པི་ལིཊ་སོང་ཏེ་སྟིང་ནེ་ཧའི་ཀོརཊ་ལའང་ཅོས་པིན་ཡ་ལེ། སི་ནི་ཡར་ཨེཌ་ཝོ་ཀེཊ་ཡེ་ཉམ་པོ་ལ་ཅོས་པ་ཧའི་ཀོརཊ་ལའང་མཐོང་ཡ་ལེ། ད་ཨེན་ཝའི་རོན་མེནཊ་པོ་ལྡེ་མོ་ཚོར་ནང་བ་ཏེ་ཝ་ཀ་ལ་ཆ་ས་ཚང་མ་མཐོང་པ་ཏེ་ནེ་ཏེ་ཕི་ང་ཝ་ཀ་ལ་ཏེ་ནང་མ་རེ་ཨིན་ཊ་རེསྚ་ཡོང་ཡ་ལེ། ཏེ་ཕི་དག་ས་ང་པྲེག་ཊིས་ཅོ་ཡོད་ལེ། ཀ་ས་འཇམ་དབྱངས་ལེ། ཏེ་ནེ་ཉེ་རང་ཀ་ཟུག་ཞིག་མོལ་ལེན། ཏེ་ནེ་ང་ཏང་ཨེཌ་ཝོ་ཀེཊས་གུན་ཧ་ལ་ལེ། ཏེ་ནེ་ཀོ་ལི་ཊིས་ཏེ་ནེ་ཀ་ཟུག་ཀ་ཟུག་རིག་ཡོང་གོ་ཤེས་པོ་ཏེ་ནེ་ཁག་ཅན། ཏེ་ནེ་ང་ཏང་ཨེཌ་ཝོ་ཀེཊས་གུན་ཏེ་ནེ་ང་ཏང་ཀ་ཟུག་ཀ་ཟུག་ཏེ་ནེ་ང་ཏང་ཀོ་ལི་ཊིས་རིག་ཏེ་ནེ་ཡོང་གོས་ཏེ་ནོག་ལེ། འོ་ལེ། Being an advocate ཡ་ལེ་ཚང་མའི་སང་ཁག་ཅན་པོ་ད་པེ་ཤན་ཡོང་ཅེས་ལེ། ཏེ་སྟིང་ནེ་གཉིས་པའོ་ཟེར་ན་རི་ཌིང་ན་རའི་ཊིང་སི་ཀིལས་ལེ། རི་ཌིང་ཅི་ཕི་ཟེར་ན་ལོ་ཨི་ཟུག་སབ་ཇེཀ་ཅིག་ནོག་ཀའོ་ཨབ་ཌེཊ་ཆེན་འདུག་ག། ཀ་བོ་ན་ཨེ་མེན་ཌ་མེནཊ་ཡོང་ངན་འདུག་ག་ལེ། ཏེ་ཕི་རི་ཌིང་ཡོང་ཅེས་ད་མ་ཁག་ཅན་ལེ། ཏེ་ནེ་ཏེ་སྟིང་ནེ་ཀོ་མུ་ནི་ཀེ་ཤན་སི་ཀིལས་པོ་ཅི་ཕི་ཟེར་ན་ཨེཌ་ཝོ་ཀེཊ་ལ་ཀླ་ཡེནཊས་ཉམ་པོ་ང་ཏང་སྤེ་ར་བཏང་ཟ་ནེ་ང་ཏི་ཀོ་མུ་ནི་ཀེ་ཤན་སི་ཀིལས་པོ་ལེ་མེད་མེད་ང་ཏང་ཅི་ཟེར་ཅན་ཨ་མི་བོ་ཧ་གོ་མེད་ན་ཏེ་བོའི་ཕི་ཀོ་མུ་ནི་ཀེ་ཤན་སི་ཀིལས་ཁག་ཅན་ཆ་རུག་ལེ། ཀ་ས་འཇམ་དབྱངས་ལེ། ཏེ་ནེ་ང་ཏང་ཏེ་ནེ་ཉེ་རང་ཀ་ཟུག་ཞིག་མོལ་ལེན། ཏེ་ནེ་ང་ཏང་as an advocate ཧ་ལ་ལེ། ཏེ་ནེ་གཞན་ཡང་ལས་སྣ་གུན་ནང་སྤེས་ཏེ་ཏེ་ནེ་ང་ཏང་ཨེཌ་ཝོ་ཀེཊས་གུན་ན་ཏེ་ནེ་སེ་ལ་རི་ཐོག་པའི་ཀ་ནེ་ཏེ་ནེ་ཀ་ཟུག་ཞིག་ཡོད་དེ་ནོག། ཡང་ཏེ་ནེ་ཏེ་ན་ཇོབ་སེ་ཊིས་ཕེག་ཤན་པོ་ཏེ་ནེ་ཀ་ཟུག་ཞིག་ལེབ་ཐུབ་ཅེས་ནོག་ལེ། འོ་ན་ཏེ་ཡང་པྲོ་ཕེ་ཤན་གུན་ཙོགས་ལ་ཨེཌ་ཝོ་ཀེཊ་གུན་ན་སྤེ་སི་ཕིག་སེ་ལ་རི་ཟེར་ཅེས་ཤིག་ཡ་ཕིགས་ཟེར་ཅེས་ཤིག་མེད་ད་ནོག་ཡ་ལེ། པར་ང་ཏང་སོརས་ཨོཕ་ཨིན་ཀམ་པོ་ཀ་ཟུག་ཞིག་གང་ཅོ་ནང་འགྲིག་སྟེ་ནོག་ཡ་ལེ། ང་ཏང་ད་པྲེག་ཊི་སིང་ཨེཌ་ཝོ་ཀེཊ་ཟེར་ན་སི་རིབ་ཀེས་ཤིག་ནེན་ཏེ་ཏེ་བོའི་ཕིས་ནེན་ཅེས་ཤིག་མ་ན་ལ་ཀོརཊ་ལ་ཡང་ལས་མ་མང་པོ་ཡོང་འདུག་ལེ། ཌོ་ཀུ་མེན་ཊེ་ཤན་ཡོང་ཅེས་ང་ཏང་ཏེ་ནེ་ད་ཨིན་ཀམ་ད་ཁྲིག་ཁྲག་ཅོ་ཉན་ཅེས་འདུག་ཡ་ལེ། ཧ་ལ་སོརས་ཨོཕ་ཨིན་ཀམ་མ་ནེ་ being an advocate ཡོང་འདུག་ཡ་ལེ། པར་ཇོབ་སེ་ཊིས་ཕེག་ཤན་བོ་ནམ་ཡོང་རག་ཟེར་ན་ནམ་ཞིག་ང་ཏང་པབ་ལིག་ག་ང་ཏང་ཡ་ཏོ་ཡོད་ཅོ་ལེ། ང་ཏང་པྲོ་བོ་ནོ་ཟེར་ཡོང་ནོག། ཀའོ་ང་ཏང་ད་ཀའོ་སྔུན་ལ་སོརས་ཨོཕ་ཨིན་ཀམ་རྒྱལ་ལེགས་མེད། ཀའོ་མི་ཙ་པིག་སྡུག་པོ་ཡོང་ངད། ཀའོ་ད་མ་རིག་པོ་བུ་མོ་སྔུན་ཀའོ་ན་ཧ་ལ་ལེ་ད་ཁོ་ན་ཕིས་བིས་བཏང་ཉན་ཅེས་ཤིག་མེད་འགྲོ། ཡ་ཕྲུ་གུ་ཨིན་འགྲོ། ང་ཏང་ཕྲུ་གུ་ནེ་རའིཊས་སྔུན་ཨེགས་པི་ལོའིཊ་ཆད། ཡ་ཁོ་ན་ལི་གལ་ལེ་ང་ཏང་ཙམ་ཞིག་ཧེལཔ་དགོས་ཤེས་ཡོད་ན་ཏེ་བོ་ཟ་ནེ་པྲོ་བོ་ནོ་ཟེར་ཏེ་ཀེས་ནེན་ཅེས་ཡོང་ནོག་ལེ། ཀ་བོའི་ཀ་ནེ་ང་ཏང་ཁོང་ཀ་ནེ་ཕིས་པོ་ནེན་མི་ཉན་ཅེས་ཡ་ལེ། ནེན་མི་ནེན་ཅེས་ལེ། ཏེ་བོ་ཟ་ནེ་ཏེ་བོ་ན་ང་ཏང་ཡ་ཏོ་ཅོ་ཨིན། ཁོང་ན་ང་ཏང་ཕི་རི་ནང་ཁོང་ན་ལི་གལ་ཨེཌ་ཝའིས་བཏང་ཨིན། ཡ་ཁོང་ནེ་ཁོང་ཕི་ང་ཏང་ཀེས་ང་ཏི་ནེན་ན་འོ་ཙོགས་ལ་མི་འོ་ན་ཡ་ཏོ་ཅོ་ཟ་ནེ་ཇོབ་སེ་ཊིས་ཕེག་ཤན་བོ་མང་རིག་ཡོང་རག་ལེ། ཀ་ས་འཇམ་དབྱངས་ལེ། ཏེ་ནེ་ཏེ་བོ་མོལ་ལ་མཛད་དང་ལེ། ཏེ་ནེ་ང་ཏང་ཏེ་ནེ་ as being an advocate ཧ་ལ་ལེ། ཏེ་ནེ་ང་ཏང་ཏེ་ནེ་ཀླ་ཡེནཊས་ནང་ཏེ་ནེ་ང་ཏང་ཀོ་མུ་ནི་ཊི་ཡ་ཏེ་ནེ་ང་ཏང་ཀ་ཟུག་ཤིག་ཡ་ཏེ་ནེ་ང་ཏང་ཞབས་ཏོག་ཞུ་ཉན་ཅེས་འདུག་འོང་ལེ། འོ་ན་ like I want to encourage ཧ་ལ་ལེ་ each and every individual ལེ། ཀའོ་ན་ཚོར་ར་ཏེ་ཡ་ཁོང་ན་ཁོང་ནེ་རའིཊས་པོ་ཝའི་ལེཊ་ཆད། ཡ་ཁོང་ཉམ་པོ་མི་འགྲིག་ཅེས་ཤིག་ཆད། ང་ཏང་ཡ་བུ་མོ་ཨིན་འགྲོ། ང་ཏང་ཡ་ཕྲུ་གུ་ཨིན་འགྲོ། ཡ་ལེ་མི་རྒད་པོ་ཨིན་འགྲོ། སུའང་གལ་ཏེ་སྐབས་ཏོ་ལི་གལ་ཨེཌ་ཝའིས་དགོས་ཤེས་ཡོད། ཁོང་ན་ཞབས་ཏོག་ཞུ་དགོས་ཤེས་ཡོད། ཨིན་ན་ཞུ་ཅེས་ཨིན་ཁོང་ཀོརཊ་ལ་ཡོང་ཅེས་ཡ་ལེ། ཏེ་ནེ་ད་ངའི་བསམ་མ་རག it is an responsibility of each and every advocate ལེ། ཁོང་ན་ཡ་ཏོ་ཅོ་ཅེས། ཁོང་ན་ལམ་སྟན་ཅེས། ཁོང་ན་ལི་གལ་ཨེཌ་ཝའིས་བཏང་ཅེས་ལེ། ཏེ་བོ་ཅོས་ཏེ་ཏེ་ནེ་ང་ཏི་ཀོ་མུ་ནི་ཊི་ཡང་ད་སརབ་ཅོ་ཉན་ཅེས་ཨིན་ནོག་བསམ་མ་རག་ཡ་ལེ། ཏེ་ནེ་ཏེ་བོ་མན་པ་ཡང་ད་ལི་གལ་ཨེ་ཝེར་ནེས་སི་སྐོར་ལ་ང་ཏང་ཟེར་ཅེས་སྤེ་ར་བཏང་ཅེས། ཁོང་ནེ་རའིཊས་ཅི་ཨིན་ནོག་ཀ་ཟུག་ཤིག་ཨིན་ནོག་ང་ཏི་ལི་གལ་རའིཊས་ཅི་ཡོང་ང་ང་ཏང་ཌིའུ་ཊིས་ཅི་ཡོང་ང་ཏེ་བོ་ཁོང་ན་ཧ་གོ་ཅེས། ཏེ་ཚང་མ་ཤད་ཅེས། ཏེ་བོ་བསམ་མ་རག་ཡ་ལེ། ཀ་ས་འཇམ་དབྱངས་ལེ། ཏེ་ནེ་ང་ཏང་གཞོན་ནུ་ཞིག་ཧ་ལ་ལེ། ཏེ་ནེ་ང་ཏང་ law as a career ནེན་ཏེ་ཧ་ལ་ལེ། ཏེ་ནེ་ང་ཏང་ཀོརཊ་ཏེ་ན་ལས་ཅོ་ཅེས་ཅིག་པོ་མན་པ། ཡ་ཕིར་ཁྲིམས་རྩོད་པ་ཅོ་ཅེས་ཅིག་པོ་མན་པ། ཏེ་ནེ་ང་ཏང་ཀ་ཟུག་ཀ་ཟུག་ཏེ་ནེ་སྐབས་སུ་ཡོད་ནོག་ལེ། འོ་ན་ཡ་ལེ། ཏེ་ནེ་ LLB ད་ལོ་ཀམ་པི་ལིཊ་སོང་ཏེ་སྟིང་ནེ་ཨེཌ་ཝོ་ཀེ་སི་ཅིག་པོ་མན་པ་ལི་ཊི་གེ་ཤན་ཧ་ལ་ཡ་ན་ཝ་ཀ་ལད་ན་ཝ་ཀ་ལད་ཅིག་པོ་མན་ན་ལ་ཡང་ཨོ་པོར་ཅུ་ནི་ཊིས་མ་མང་པོ་ཡོད་དེ་ནོག་ལེ། ཇེ་སེ་ངེ་རང་གཟིགས་ཚོར་དོ་དག་ས་སག་སེས་ཕུལ་པོ་ལི་ཊི་ཤན་ན་ལ་ང་ཏང་ཧྲི་ཏེ་ན་མང་པོ་ཆ་ནོག་ལེ། ལོ་ཅོས་ཏེ་སྟིང་ནེ་ངེ་རང་གཟིགས་སྟངས་ཡོད་དོ་སག་སེས་ཕུལ་པོ་ལི་ཊི་ཤན་མང་པོའི་ཁོང་ནེ་བེག་གྲའུནཌ་བོ་ལོ་ཡོང་ཅན་ཡ་ལེ། ཏེ་ཕི་ང་ཏང་ LLB ཅོས་ཏེ་སྟིང་ནེ་པོ་ལི་ཊི་ཤན་ནི་ན་པོ་ལི་ཊིགས་ན་ཆ་ན་ཁོང་ནེ་ང་ཏི་སོ་སའི་ཊི་ན་ཁོང་ན་ཞབས་ཏོག་ཞུ་ཅེས་ལ་མ་རིག་ལ་མོ་ཆ་ཅེས་ཨིན་ནོག་ཧ་ལ་ལེ། ཁོང་ན་ཧར་ཅེས་སི་ཨེ་ཝེར་ནེས་ཡོངས་པ་སང་པོ་ལི་ཊིགས་ན་ཆ་ཅེས་སི་ཁོང་ནེ་ཀ་རི་ཡར་ཨོ་པོར་ཅུ་ནི་ཊིས་མ་མང་པོ་བིང་ཅེས་ཨིན་ནོག་ཡ་ལེ། ཏེ་ནེ་ཏེའོ་མན་པ་ལ་ཏེ་ནེ་ང་ཏང་གོར་མེནཊ་ཌི་པཱརཊ་མེནཊ་ཉམ་པོ་ཨེ་ཛ་ཨ་པབ་ལིག་ལོ་ཨོ་ཕི་སར་ཁོང་ན་ཕྱག་ལས་ཅོ་ན་འགྲིག་སྟེ་ནོག་ཡ་ལེ། ཏེ་ནེ་ཏེའོ་མན་ན་ལ་ང་ཏང་བེང་ཀིང་ངི་ནང་ཆ་ཅེས་བེང་ངི་ནང་ཨེ་ཛ་ཨ་ལོ་ཨོ་ཕི་སར་པོསཊ་མ་མང་པོ་ཡོང་ཅེན་ཡ་ལེ། ཏེ་ནེ་ཡང་ཁོ་ནེ་ཏེ་ནེ་ལོ་ཀམ་པི་ལིཊ་ཅོས་ཏེ་སྟིང་ནེ་ཨེན་ཇི་ཨོ་ཉམ་པོ་མང་པོ་ལས་ཅོ་ཅེན་ལེ། ཅི་ཟེར་ན་ཨེན་ཇི་ཨོ་ནང་ང་མ་ནེ་ཕྲུ་གུ་ན་ང་ཏང་ཧ་ལ་ལེ་ཕྲུ་གུ་ཨིན། ང་ཏང་བུ་མོ་ཨིན། ང་ཏང་མི་རྒད་པོ་ཨིན། ཁོང་ནེ་ང་ཏང་ངོ་ནེ་ཟུག་ངོ་རའིཊས་ངོ་ཨེགས་པི་ལོའིཊ་ཆ་ཡ་ཁོང་ནེ་ཝའི་ལེཊ་ཆ་ཏེ་ཏེ་ཨེན་ཇི་ཨོ་ལ་ཨེན་ཇི་ཨོ་ཁོང་ན་ཞབས་ཏོག་ཞུ་ནོག་པ། ཏེ་ན་གལ་ཏེ་ང་ཏང་ལོ་སིལ་ཁན་ཅིག་ང་ཏང་ཕྲུ་གུ་ཞིག་ལས་ཅོ་ན་ཏེ་ཁོ་ཏེ་ཉམ་ཁོང་ཉམ་པོ་ལས་ཅོ་མ་ལ་མོ་ཆ་ཅེས་ཟེར་ནོག་མ་ནོག་ལེ། ཏེ་ནེ་ཨེན་ཇི་ཨོ་ཉམ་པོ་ལས་ཅོ་ཅེས། ཏེ་ནེ་ཏེའོ་མན་ན་ལ་ད་དང་ཅིག་ང་ཏང་ཨེས་ཨེས་སི་ངོ་ནེ་ཨེ་ཟུག་ཅོས་ཏེ་སྟིང་ནེ་ཨེ་ཛ་ཨན་ལི་གལ་ཨེ་སིས་ཊེནཊ་ཟེར་ཏེ་པོསཊ་མང་པོ་བིང་ཡ་ལེ། ཏེ་ནེ་ཏེ་ནང་ང་ཏེ་ཡང་ཨེཌ་བོ་ཀེཊ་ཁོང་མང་པོ་སོང་སྟེ་ཁོང་དག་ས་ཌི་པཱརཊ་མེནཊ་ངོ་ཉམ་པོ་ལས་ཅོ་ཅེས་ཟེར་ནོག་ཡ་ལེ། ཏེ་ན་ཙོགས་ལ་ཡ་ལེ་མི་ལི་ཊ་རི་ཧ་ལ་ཨར་མི་ཉམ་པོ་ཨར་མི་ཕིལཌ་ནང་ང་ཏང་ལོ་ཅོས་ཏེ་སྟིང་ནེ་ཨི་ཝན་ཨར་མི་ལོ་ཀོ་ལེཇ་ཡང་ཡོད་དེ་ནོག་ཡ་ལེ། གལ་ཏེ་སྐབས་ཏོ་ཨར་མི་ནང་ཨེ་ཟུག་ཡོད་ན་ཨར་མི་ངོ་ཉམ་པོ་ང་ཏང་ཕྱག་ལས་ཅོ་ནང་འགྲིག་སྟེ་ནོག་ལེ། ཀ་ས་འཇམ་དབྱངས་ལེ། ཏེ་ནེ་བདེན་པ་ནང་ཏེ་ནེ་ང་ཏང་ཏེ་ནེ་ལོ་ཨེ་ཛ་ཨ་ཀ་རི་ཡར་ཏེ་ནེ་ང་ཏང་ནེན་ཏེ་ཏེ་ནེ་གཞོན་ནུ་ཞིག་ཏེ་ནེ་ང་ཏང་ཀོརཊ་ཏེ་ནང་མན་པ་ཡ་ཁྲིམས་ཁང་ཅིག་པེ་ནང་མན་པ་ཏེ་ནེ་བདེན་པ་ནང་ཏེ་ནེ་ང་ཏང་སྐབས་ཏེ་ནེ་བེངཀ་ཨིན་འགྲོ་ཡ་མི་ལི་ཊ་རི་ཨིན་འགྲོ་ཡ་ང་ཏང་ཌི་པཱརཊ་མེན་ཊལ་སོ་ཤལ་ནང་ཨིན་འགྲོ། ཏེ་ནེ་བདེན་པ་ནང་ཏེ་ནེ་ཁོང་ལ་ཏེ་ནེ་སྐབས་ཏེ་ནེ་མ་མང་པོ་རག། ཏེ་ནེ་ཉེ་རང་ང་ཞེ་ཌིག་རི་མི་ནང་སྐྱོད་ཅེས་པ་ཐུགས་རྗེ་ཆེ། ཇུ་ལེ་འཇམ་དབྱངས་ལེ། ཇུ་ལེ་རིག་འཛིན་ནག་མོ་ལེ། Rooftop scheme. Install solar energy, reduce the cost of electricity. Rupees 17,662 per kilowatt subsidy on solar plants up to 3 kilowatt and rupees 8,831 per kilowatt beyond 3 kilowatt and up to 10 kilowatt by the central government for domestic use only. 20% subsidy on solar plant up to 500 kilowatt by the central government for housing societies. 30 to 50% saving in electricity. 110 square feet of space is required for 1 kilowatt of solar power. Possible to meet investment cost from saving within 5 to 6 years. For PDC Kargil, contact number 9419984544, and for PDC Leh, contact 9906353166. སྒོ་ཕྱག་མཆོད་རྫས་ལེ་ཕུ་ཏེ་ཏ་རིག་གི་ཀ་ལོ་ལྟར་ནང་བཞིན་བོད་ཟླ་དང་པོའི་ཚེས་14་ཡང་ན་ཕྱི་ཟླ་ཕེབ་རུ་རིའི་ཚེས་23་ནེ་ཕེབ་རུ་རིའི་ཚེས་25་ཚུགས་པ་ཞག་གསུམ་མི་རིང་ལེ་ཕྱག་འཚལ་སྒང་ངི་ཀ་སྒོ་ཕྱག་གི་གྲ་སྒྲིག་མཛད་ཅེས་ཨིན་ནོག། ཨི་རིང་ལ་སྒོ་ཕྱག་ཕུལ་ལ་མཛད་མཁན་ཀུན་ལ་དགེ་བཤེས་ལྷ་རམས་པ་ཚུལ་ཁྲིམས་མཆོག་གི་ཕྱག་གི་ལུང་སལ་ལ་མཛད་ཅེས་ཨིན་ནོག། དད་ལྡན་མི་མང་སྒོ་ཕྱག་གི་ནང་ང་ཐུགས་ས་མཛད་མཁན་ཀུན་ཕྱི་ཟླ་ཕེབ་རུ་རིའི་ཚེས་23་མི་ཞག་ག་སྔ་ཏོག་གི་ཆུ་ཚོད་8་དི་ཀ་ལེ་ཕྱག་འཚལ་སྒང་ངི་ཀ་ཞལ་འཛོམས་སྐྱོད་ད་མཛད་ཞུ་དུག། ཨི་སྐབས་འདོན་ཐང་གསོལ་ཇ་དང་སྐྱེལ་འདྲེན་ནི་གྲ་སྒྲིག་ལེ་ཕུ་ཏེ་སྒོ་ཕྱག་མཆོད་རྫས་ཕྱོགས་ནེ་མཛད་དེ་ཡོད་ཞུ་དུག། ཁལ་རྩེ་ཀ་སིན་དྷུ་སེན་ཊྲལ་ཡུ་ནི་ཝར་སི་ཊི་ཕིའ་མག་ལན་བོར་ར་མཛད་ཅེས་ལ་ལ་དྭགས་ནང་པའི་ཚོགས་སྡེ་ཤམ་ཡན་ལག་གི་ཁྲི་པར་གཙོས་པའི་མེམ་བར་ལྷན་རྒྱས་སི་ཕྱོགས་ནེ་རྒྱ་གར་རི་སྲིད་བློན་སྐུ་ཞབས་ན་རེན་དྲ་མོ་དི་གཞུང་ང་དང་ལ་དྭགས་སི་མེམ་བར་པར་ལི་མེན་ཊ་སྐུ་ཞབས་འཇམ་དབྱངས་ཚེ་རིང་རྣམ་རྒྱལ་དང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་སྐུ་ཞབས་བཀྲ་ཤིས་རྒྱལ་མཚན་ལ་ཐུགས་རྗེ་ཆེ་དང་ཤམ་ལྗོངས་སི་མི་མང་ལྷན་རྒྱས་ལ་བཀྲ་ཤིས་བདེ་ལེགས་ཞུ་དུག། ད་དགུན་དུས་སི་གུང་སེང་ཚང་ཏོ་རན་ཕྲུ་གུ་གུན་ནི་ཕིའ་སློབ་